କମଲରୁ ଜନ୍ମ ମୋର, କାଳନ୍ଦ୍ରୀ ବନୁ ମୁଇଁ କାଳନ୍ଦ୍ରୀ ବନୁ। ଭାବିର ଘର ଯେ ମତେ ନାଇଁ ଭୁଲବ ମନ। ଭାବିର ଘର ଯେ ମତେ ନାଇଁ ଭୁଲବ ମନ। ମାମୁଁ ଗୋ, ହେ ବୃଷଭାନୁ ରାଜା ଜଣା, ଯଜ୍ଞ ଏକ କଲେ ପୁଣା ଗୋ, ଯଜ୍ଞ ଏକ କଲେ ପୁଣା। ବୃଷଭାନୁ ରାଜା ଜଣା, ଯଜ୍ଞ ଏକ କଲେ ପୁଣା ଗୋ, ଯଜ୍ଞ ଏକ କଲେ ପୁଣା। ପୁତ୍ରେଷ୍ଟି ଯଜ୍ଞ ବୋଲିଣ, ପୁତ୍ରେଷ୍ଟି ଯଜ୍ଞ ବୋଲିଣ, ତା ନାମ ମାମୁଁ ଗୋ, ତା ନାମ ମାମୁଁ। ମାମୁଁ ଗୋ, ମୁଇଁ ରାଜା ଘର ଝିଟେ, ମତେ ନାଇଁ ଭୁଲବ ମନ। ମୁଇଁ ରାଜା ଘର ଝିଟେ, ମତେ ନାଇଁ ଭୁଲବ ମନ। କାଁ ବୋଲୁଛେ? ସତେ? ସତେ କାଁ? ମାମୁଁ ଗୋ। ଯେ ନା ଗୋ ମାମୁଁ, ଶୁନ ତ, ମୋର ବାପା ମାନେ ଯେତେବେଲେ କିଛି ପୁଅ ଝିଅ ନାଇଁ ହେଉଥାଇ, ସେମାନେ ଗୁଟେ ଯଜ୍ଞ କଲେ। କେତେ ଦିନ କଲେ ଜାନିଛ? 7 ଦିନ 7 ରାତି। ହଏ, 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। 7 ଦିନ 7 ରାତି ଯଜ୍ଞରେ ଦେଲେ ଆହୁତି ଗୋ, ଯଜ୍ଞରେ ଦେଲେ ଆହୁତି। ଯଜ୍ଞ ଶେଷେ ସେ ଭୂମିକୁ, ଯଜ୍ଞ ଶେଷେ ସେ ଭୂମିକୁ ସଧିଲେ ଭାନୁ ଗୋ, ସଧିଲେ ଭାନୁ। ମାମୁଁ ଗୋ, ମୁଇଁ ରାଜା ଘର ଝିଟେ, ମତେ ନାଇଁ ଭୁଲବ ମନ। ମୁଇଁ ରାଜା ଘର ଝିଟେ, ମତେ ନାଇଁ ଭୁଲବ ମନ। ସତେ। ସଧିବା ବେଲାରେ ଜଣା ମହାତେଜ ଜାତି ଜନ୍ମ ଗୋ, ମହାତେଜ ଜାତି ଜନ୍ମ। ସଧିବା ବେଲାରେ ଜଣା ମହାତେଜ ଜାତି ଜନ୍ମ ଗୋ, ମହାତେଜ ଜାତି ଜନ୍ମ। ସେ ତେଜରୁ ଜନ୍ମ ମୋର, ସେ ତେଜରୁ ଜନ୍ମ ମୋର, ମୁଇଁ ରାଧା ତେଣୁ ମା, ମୁଇଁ ରାଧା ତେଣୁ। ମାମୁଁ ଗୋ, ମୁଇଁ ରାଜା ଘର ଝିଟେ, ମତେ ନାଇଁ ଭୁଲବ। ମୁଇଁ ରାଜା ଘର। ଦୁଇଟା କହେମା ଆର୍ କେତେଟା କହେମୁ, ହେଲା କି ନାଇଁ ବୋଲୁଛେ? ତଥାପି ନାଇଁ ହେଲା, ନାଇଁ ହେଲା ଏନ୍ତା ଲାଗୁଛେ। ସତେ? ଜନା ଲୋ ନନି, ଜନମ ହେବାଟା ହେଇଯିବ, ହେଲେ ବହୁତ କଷ୍ଟ ହଏ। ମୁଇଁ ବୋଲୁଥିଲି ବହୁତ ସୁଖ ବୋଲୁଥିଲି ଲୋ। ନାଇଁ ଭାଇ ଖାଇ, ତମେ ସୋର୍ ନାଇଁ ପାଇବା। ଯେ ମାମୁ ଗୋ, ଯେତେବେଲେ ମୁଇଁ ଜନମ ହେଇଗଲି, ମୋର୍ ଆଁଖ୍, ନାକ୍, କାନ୍ କିଛି ବି ନାଇଁ ଦିଶୁଥାଇ ଗୋ ମାମୁ। ହଏ ଗୋ। ସବୁ ଲୋପ ପାଇ ଯାଇଥିଲା। ହଏ, ସବୁ ଲୋପ ପାଇ ଯାଇଥିଲା। ଜନା ଗୋ ମାମୁ, କେନ୍ତା ହେଲା ଜାନିଛ? ଏ ମାମୁ। ଯେ ଶୁନ ତ, ମୋର୍ ମାକେ 11ଟା ଟୁକେଲ ଯେନ୍ ହେଇଗଲେ, ପହଲା କରି ସୁନ୍ଦର ସୁନ୍ଦର ହେଲେ, ହେଲେ ମୁଇଁ ଯେତେବେଲେ 12 ନମ୍ବରରେ ହେଲି, ବହୁତ ଅସୁନ୍ଦରୀ ଥିଲି ଗୋ ମାମୁ। ହଏ ଗୋ, ଯେ କାଁ କଲେ ଜାନିଛ? ଅସୁନ୍ଦରୀଟା ବଏଲେ, ଆର୍ ଗୁଟେ ମଞ୍ଜୁ ସାଠ ତିଆରି କଲେ ଆର୍ ମତେ ନେଇକରି ନଦୀରେ ଭସେଇ ଦେଲେ, ଉହ୍ଲେଇ ଦେଲେ। ଆର୍ କାଁ କଲେ ଜାନିଛ କାଁ? ହଁ। ମୋର୍ 11ଟା ଟୁକେଲ ଯେନ୍ ଜନମ ହେଇଛନ୍, ଇ ଗୁଟେ ଟୁକେଲ ଲାଗି ସମକର ଜିନ୍ଦଗି ବରବାଦ ହେଇଯିବା ବଏଲେ, ଆର୍ ନେଇକରି ଭସେଇ ଦେଲେ। ହଏ ଗୋ। ଜନା ଗୋ, ଯେ ଯେତେବେଲେ ଭସେଇ ଦେଲେ ମୁଇଁ କେନେ ଲାଗଲି ଜାନିଛ? ଆଗୋ ସେ ଜଳ ମଧ୍ୟରେ ଲାଗିଲି ମୁହିଁ ଗୋ, 16 ଦିନ ସେଠାନେ ଥିଲି ଗୋ ରହି। ଏ ମା ବୃଷଭାନୁ ଗଲେ ପଦ୍ମବନର ଯେ, ମତେ ନେତ୍ରରେ ଦେଖିଲେ। ହଁ ଗୋ ମାମୁ। ଆଗୋ ଘରକୁ ତା ନେଲା, ଚଞ୍ଚଳାକୁ ଦେଲା। ମାମୁ ଗୋ, ସେମାନେ ବୃଷଭାନୁ ଯେତେବେଲେ ପଦ୍ମବନକେ ଗଲେ, ସେନେ ମୁଇଁ ଛୋଟେ ହେଇଥିଲି, ଆର୍ କାଣି କୁଜି ଯେତେବେଲେ ହେଇଥିଲି, କୁହାଁ କୁହାଁ ହେଇ କାନ୍ଦୁଥିଲି। ସେମାନେ ବନ୍ଧଲା ଥିଲେ, ଯେତେବେଲେ ବନ୍ଧଲା ଥିଲେ, ସେମାନେ ଭଗବାନକେ 108ଟା ଫୁଲ ଚଢ଼ଉଥିଲେ। ଯେତେବେଲେ ଗଲେ, ସେମାନେ ଦେଖିଦେଲେ ଯେ ଛୋଟ ଛୁଆ ଗୁଟେ କୁଆଁ କୁଆଁ କାନ୍ଦୁଛେ, ଉଠାଲେ ଆର୍ ତାକର ଘରକେ ନେଇଗଲେ। ସେମାନେ ବୋଇଲେ, "ହେ ଭଗବାନ, ଗୁଟେ ବଢ଼ିଆ କାମଟେ କଲ, ଆରୁ ମୋର୍ ଘରେ ବାବୁ କି ନନୀ କିଛି ନାଇଁ ହଉଥାଇ, ଗୁଟେ ଛୋଟ ଛୁଆଟେ ଦେଲ" ବୋଇଲେ। ମାମୁ ଗୋ, ଯେତେବେଲେ ମୁଇଁ ସେନେ କାନ୍ଦୁଥିଲି, ଚଞ୍ଚଳାକେ ଦେଇଦେଲା, ବହୁତ ଖୁସି ହେଇଗଲା। ଆଗ ଘରକୁ ତା ନେଲା, ଚଞ୍ଚଳାକୁ ଦେଲା। ଗେହ୍ଲେଇ ମୋ ହେଲେ ଚଞ୍ଚଳା ଆନନ୍ଦ ହେଲା। ମାମୁ ଗୋ, ହେଲେ ଚଞ୍ଚଳା ଦେବୀ ଯେତେବେଲେ ଦେଖିଦେଲେ, ସେମାନେ କହିଲେ ଯେ, "ଏତ୍କି ଛୋଟ ଛୁଆ ଗୁଟେ ତମେ କେନୁ ପାଇଲ?" ବୋଇଲେ। ହେଲେ ସେମାନେ କହିଲେ, "ମୁଇଁ ପଦ୍ମବନକେ ଯାଇଥିଲି, ଆର୍ ଏତ୍କି ଛୋଟ ଛୁଆ ଗୁଟେ ପାଇଛେଁ" ବୋଇଲେ। ହଏ ଗୋ, ଯେତେବେଲେ ମୁଇଁ ବୃଷଭାନୁ ଘରେ ଥିଲି, କାନ୍ତି ବୋଲି କରି ଡାକୁଥିଲେ। ହଏ ଗୋ, ଆର୍ ତାଙ୍କର୍ ଘରକେ ଯେତେବେଲେ ଆସ୍ଲି, ମତେ ରାଧିକା ଆରୁ ରାଧା ବୋଲି ଡାକଲେ। ହଏ ଗୋ, ଅନେକ ମୁକୁର କାନ୍ତି, ନୀଳ ଦାସୀ ବିଧାତ୍ରୀ, ପର୍ବତ ଜଙ୍ଗା, ର ରେ ରଶ୍ମି ତେଜ ଅଧିକ ହେବାରୁ ଦୁର୍ବାସା ଋଷି ମୋର୍ ନାଁ ଦେଇଗଲେ ରାଧିକା। ଆର୍ ବି ଡାକସନ୍ ରାଧା। ହେଲା ଦୁଇଟା, ଏଇଟା ତିନିଟା। କେନ୍ତା ନାଇଁ ହୁଏ ଗୋ ମାମୁ? କେନ୍ତା ହେଲା? ଆମର୍ ନନୀ, ମୁଇଁ, ତାକର୍ ଦାଦା ହେଲେ କେତେଟା? ତିନିଟା। ତିନିଟା ହେଲେ ଗୋ ମାମୁ। ଯେତେବେଲେ ତାକର୍ ଦାଦା ଗୋବସ୍ତକେ ପଲେଇ ଯାଏସନ୍, ମୁଇଁ ଆର୍ ଆମର୍ ନନୀ ଦୁଇଟା ହେନୁ, ପାଞ୍ଚଟା ହେଲେ। ଆମେ ନାଇଁ ହଉ, ନନ୍ଦ ବାବୁ ନାଇଁ ହଉ, କେନ୍ତା ହେବା? ଆର୍ କିଏ ହେବା ଗୋ? ହଏ ଗୋ। ଆମର ଆର୍ ଆହା ସାହା ଭରସା କିଏ ଅଛେ? ଗେହ୍ଲେଇ ଲୋ, ଫୁଲେଇ ଲୋ, ହେଲେ କହିଦେଲି ଜନ୍ମ ମୋର। ଗେହ୍ଲେଇ ଲୋ, ମୋର ଫୁଲେଇ ଲୋ, ହେଲେ କହିଦେଲି ଜନ୍ମ ମୋର। ଜେନା ଗୋ ମାମୁ, ହେଲା କି ନାଇଁ ବୋଲୁଛେଁ? ହେଲା, ହେଲା ବାଗିର୍ ଲାଗୁଛେ। ପରଛା ହେଇଥିବା ଦେଖ। ଜନାଲ ନନି। ହଏ ରେ। ତମେ ଖାଲି ମାମୁ ଘରକେ ଯାଉଥ ଆର୍ ମତେ ଏକଲା କରି ଦଉଥ। ନାଇଁ ରେ, ମାମୁ ଘରକୁ ଭୁଲ ଦଉଛେ, ନାଇଁ ଛାଡ଼ବେ ବୋଲେ। ସତେ? ହଏ ଲୋ। ଯେ ଟାଇମ ହେଲାନ, ତମର ଦାଦା ବାହାରିଲେନ ଆଇବାର ଲାଗି। ସତେ ଲୋ। କେଞ୍ଜି ପାଣି ଧରିକି ବାହାରୁଥିବା ନା? ହେତାକୁ କହେବ ଯାଆନ୍ତୁ, ନାଇଁ ଛାଡ଼ବେ, ତମର ଦାଦା ଆଇଲେନ। ଆଗୋ ମାମୁ, ଆମକୁ ଯେନ୍ତା ହେନ୍ତା କିରି ନାଇଁ ଛାଡ଼। ଏ ମା, ନାଇଁ ଛାଡ଼, ଛାଡ଼ିଥିତି। ହଏ ଗୋ ମାମୁ। ହେଲେ ମୋର୍ ଗାଡ଼ି ଟିକେ ଖରାପ ଅଛେ। ମା, କାଁ ହେଲା ତମର ଗାଡ଼ି ଫିର୍? ଇ ପିଲା ସବୁଦିନ ଏନ୍ତା କହେସନ୍, ଆମର ଗାଡ଼ି ଖରାପ ହେଇଛେ, ଖରାପ ହେଇଛେ ବୋଲସନ୍। ହଏ, ଏ। କାଁ ହେଲା? ନାଇଁ କହୁଥିଲି, ତାଙ୍କର ଗାଡ଼ିରୁ କାଣା ଗୋଟେ ବିଗ୍ ବିଗ୍ ବାହାରୁଛେ। ଯେ ଶୁନ ତ, ଯେନ୍ତା ସେନ୍ତା ହେଲେ ଟିକେ ନାଇଁ ଛାଡ଼ ବୋଲ। ଶୁନ।